जल्दी जल्दी चिरिकी दियो तेरा बतुरी गला रेडी टेस्ट लगे केते दे 5टी करिया भला 5टी करिया मैंने बोली 5टी करिया ना आ करिया हेजबटी तुमको ना नहीं खाली मसला खाते देह खराब हम मैगी पकड़े भल लगे टेस्ट लगे खाइब सेमती कहीं खाली खाइब
ମ୍ୟାଗି ମସଲାରେ ଯଦି ଟିକେ ପାଣି ଦେଇକି ତାକୁ ସିଝେଇ ଦେଉଛେ ତାହେଲେ ଯେଉଁ ଗାଜର ଆଉ ଯେଉଁ ଇଏ ରହୁନି କି ଇପି ମସଲାରେ ମ ଯେଉଁ ଗାଜର ଆଉ କ'ଣ ମହେରା ବିନ୍ସ ରହୁଛି ଯେଉଁ ବିନ୍ସ କି ଗାଜର ଯେଉଁ ରହୁଛି ସେ ସିଝିଗଲେ ସେ ଟିକେ ଭଲ ଲାଗିବ, ଟେଷ୍ଟ ଲାଗିବ। ଫିଲ୍ମ ଷ୍ଟୋରିଟା ଭାରି ବଢ଼ିଆ ନା, ଏ ଫିଲ୍ମଟା ଦେଖିଛୁ? ବଢ଼ିଆ ଲାଗେ ଷ୍ଟୋରିଟା, ଯେତେ ଥର ଦେଖିଲେ ବି ସେତେ ଥର ଦେଖିବାକୁ ଇଚ୍ଛା ହେବ।